ዲብ ህሌኩም ሰላማትና ትከበቶ ሓይሳም ወሓይሳት መታቅብለትና፣ ምን እሊ እንዴ አትሌነ አክባር ለሰዓት ክንቀድም እግልኩም ቱ። ክሰልፍ ለዐባይ አርእስ ለአክባር። ዲብ እስብዳልየት መዕያ አፍዐበት ከደማት ታምም ልትሀየብ ክም ሀለ ትሸርሐ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት በሐር ቀያሕ ወራታት ጌምም። እት አቅሊም ምግብ ለሸተለ ሸትል እህትማም እግል ልትሀየቡ ሊካ ትትቀደም። ርኢስ ኢራን ዲብ ሩስያ ጀውለት እግል ሊዴ ክምሰልቱ ሐበራ። ሕኩመት ኢራን ዲብ ድወል ምውዳቅ ጸሓይ ዋድዮቱ ለጸንሐት ማሌዕ ክምሰል ረፍዐቱ ሐበረት። ሕኩመት ፔሩ እብ ሰበብ መትዐካራር ወመትከዓይ ብትሮል ሓለት ብጽዐ ሻፍገት ዐለነት። ዲብ እስብዳልየት መዕያ መዲነት አፍዐበት ለዳላ ሐዲስ መጥመጦርላ ማሽናት ኤክስረይ በህለት ራጂ፣ አልትራሳውንድ፣ ፊዝዮትራፒ ወብዕድ ከደማት ታምም እግል ለሀብ ሰዴ ክምሰል ሀላ ተሐበራ። ወኪለት ሜዲካል ዳይሬክተር ናይለ እስብዳልየት ዶክቶረት ነርጅስ ጃብር እግል ኤሪና ዲባላ ቀደመተ ሐብሬ፣ ቀደም አላት መዳላይ ሸዐብ ከደማት እግል ልርከብ፣ እስክ ከረን፣ ባጼዕ ወዲብ ብዕድ እግል ሊጊስ ልትቀሰብ ክምሰል ዐለ እንዴ ሐበረት፣ ክልኦት ሐዳይስ ሰብ መቅደረት ዐመልየት ደካትራመ ሰበት መጸው ለዐለ መሐገዝ ሐል ክምሰል ረክበ ሐበረት። ዮም ዓመት ዝያድ 4000 መዋጥን ዲብ ለአትቃብሎ ወእንዴ ረግደው ሕክምናሆም ክምሰል ታብዐው ለአሸረት ህዬ፣ ዲብ ምን ተሐት 5 ሰነት ወምን ለዐል 5 ሰነት ለአማሮም አጀኒት እብ ብዝሒ ለትረአ ሕማማት እግል ልትራቀብ ምስዳር ትርድት ክምሰል ትትነሰእ ሐበረት። መስኡል እዳረት ወማልየት ናይለ እስብዳልየት ነርስ ሙሉጌታ ጸጋይ እብ ጀህቱ፣ ዲብለ እስብዳልየት ዱሉይ ለሀላ አላት ወለህሌት መቅደረት ሰብ ምህነት እብ ብዝሔ ወኑዕየት ለልትሐመድ ክምሰልተ እንዴ ሐበራ፣ ብንየት ተሕትየት ወጭብ ቅረፍ ላኪን ሽቅሎም ዲብ ድቁጣት ወደ ክምሰል ሀላ አትአመራ። እስብዳልየት መዕያ አፍዐበት እግል ስካን ምዴርየት አፍዐበት ወእብ ስብክ ወስክም ለመጽኦ መዋጥኒን እግሎም ክድመት ተህይብ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት በሐር ቀያሕ ዲብ እለ ሰነት ጎነ ለአሰርገለዩ በርናምጅ እብ መጆብ ለዐለ ስታቲብ ሽቅል ጌመማ። ለእጅትማዕ ዲብ ዮም 26 ዲሰምበር ዲብ መዲነት ዐሰብ ቱ ለአሰርገላ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት ዲብ አቅሊም አሰይድ ረዘነ ምካኤል ዲበ ለቀደመዩ ተቅሪር፣ ተናዚም ጀብሀት ሸዕብየት ዲብ መደንይን ሸቃላ ወሸዐብ እግል ልውሳዕ ወእግል ልተረድ ሽቅል ሰኒ ክምሰል ሸቃ፣ በርናምጅ ምህሮ ወሕሽመት መደንይን ሸቃለ ህዬ እብ ገበይ ንዝምት ክምሰል ተሀየበ ሐበራ። እምበል እሊ ዶር አንፋር ጀብሀት ሸዕብየት እግል ዐውቴ በራምጃት ዐማር እግል ልትወቀል ወፈህሞም ዲብ ሓድረት ሓለት እግል ልዕበ ለአሰደ ሰሚናራት ክምሰል ገብአመ አትአመራ። አሰይድ ረዘነ ዲብ ደንጎባ፣ አተረዶት ተናዚም ወቀሎት ፈዛዐት እብ ትሉሉይ እግል ልትከደም እቡ ክምሰል ወጅብ፣ ዲብ ሸዐብ መደንይን ሸቃለ ረከዘ ሽቅል እግል ልተረድ ክምሰል ወጅብ አትፋቀዳ። እሊ ክእነ ዲብ እንቱ፣ ምን ዮም 15 እስክ 24 ዲሰምበር ተእሂል ዕሉም እጅትማዒ ለደርሰየ 30 አዋልድ አንሳት ለአብ ዲቦም 67 መደንይን ሸቃለ ደሐረው። ዲብ አቅሊም እት አቅሊም ምግብ ለሸተለ ዕጨይ መራዐየት ሰኔት እግል ትግበእ እግሉ ሊካ ትቀደመት። ተፋሲል ናይ እሊ ከበር ምን መንሱር ዐስማን እግል ልተላሌ ቱ። እት አቅሊም ምግብ መጥመጦር ወራታት ሸትል ሕፍዘት ለትሸተላ አሽትልመ እህትማም እግል ልትሀየቦ መመቅረሓይ መራክዝ ሸትል አሰይድ ሰለሞን ወልደሚካኤል ተሐሰበ። እብ ደረጀት አቅሊም ስዕ መርከዝ ሸትል ክም ህላ ለሐበረ አሰይድ ሰለሞን፣ ዲብ ሰነት 2023 ወእትለ ሰነት ጎነ ሐድ 3.7 ሚልዮን ሸትል እግል ልዳለ ስታቲብ ክም ዐለ፣ ምናተ ሐድ 5.3 ሚልዮን እንደ ትዳለ ክም ትሸተለ እንደ አሸረ፣ እብ መጆብ ምስል ቀደሙ ለዐለት ሰነት ናይ 13 ምእታይት ዐቦት ክም አርአ አፍሀመ። ዲብለ መራክዝ እብ ዓመት 20 ጅንስ ሸትል ክም ልዳሌ እንደ ሐበረ ህዬ፣ ምን ዕጨይ አስል ወአስሉ ለኢተአመረ ክም ልትረከብ ዲቡ አፍሀመ። አንፋርላ መራክዝ እብ ጀሀቶም ሰነት እብ ግዲዳ መራዐየት እንደ ወደው ዲቡ፣ ዲብ መንፈዐት ለወዝዕዎ አሽትል ዕጨይ እግል አዳለዮት፣ ዲብለ ገብአ ጅህድ ዲብ ወግም ለአታ፣ ዲብ ሀደፉ እግል ልብጸሕ እብ ሕስር እግል ልትሸቀ ትፋቀደው። እት አቅሊም ምግብ ዲብ መርሐኖ፣ ሕምብርቲ፣ ዐዲ ሐውሻ፣ ቤት ገርጊሽ፣ ሽማንጉስ ለዓል፣ ገረሚ፣ ዐዲ ሸኻ፣ ዛግር ወዐዲ ቆንጺ መራክዝ ሸትል ህላ። ሙዲር ምዴርየት ገልዐሎ አሰይድ መሕሙድ እብራሂም ዲብ እዳራት ደዋይሕ ባዳ፣ ዐዳይቶ፣ ኢንገል፣ በርዶሊ፣ ቡያ ወድሉሕ በርናምጅ ዐማር እት ለረከዘ ህድግ ወዳ። ዲበ ምስል ዐባይ ዐድ፣ ሜርሐት ደያናት ወወካይል ሸዐብ ለገብአ እጅትማዓት፣ አሰይድ መሕሙድ፣ ዲበ ድዋር ዱሉይ ለሀለ ከደማት እጅትማዕየት እብ ዓመት፣ ከደማት ማይ፣ ዓፍየት፣ ተዕሊም፣ ሐርስ፣ ክምሰልሁመ በርናምጅ ሕፍዘት ማይ ወትርበት ወመትቀዳሙ ህዬ ፍንቱይ ለከስስ ተውዴሕ ፋይሕ ሀባ። መሐገዝ ማይ ጽሩይ፣ አዳም ወንዋይ እግል ልርሄ ሽቅል ሕበር ገብእ ክምሰል ሀላ፣ ዓፍየት መዋጥኒን እግል ትትአከድ ህዬ ለሸቀ መአሰሳት ዲብ ዓፍየት መዋጥኒን ተቅይር አሳሲ ለአመጽእ ክም ሀላ፣ እተይ ሐርስ እግል ልትወቀል ህዬ ዲብ ባዳ ለሀላ መሽከፊ ወሓይዝ ሪጋሌ እግል ልስኔ መባደራት ልትነሰእ ክም ሀላ አፍሀማ። መሻረከት ደረሰ እብ ዓመት ናይ አንሳት ህዬ ፍንቲት እግደ ሕስር ውቁል ለለአትሐዝዩ ክምሰልቱ ለአሸረ አሰይድ መሕሙድ፣ ለመሐገዝ እንዴ ተአመረ ሐል እግል ልትረከብ እግሉ እዳረት አቅሊም ምስል ፈሬዕ ተዕሊም እንዴ ተዓወነት ወዐላ ክምሰል ገብእ ወልጅነት ሐቴ ክምሰል ቄመት እንዴ ሸርሐ፣ ለፈግረ ቀዋኒን ዲብ ፍዕል እግል ልውዐል መሻረከት ወሰዓት ናይ ኩሎም ጅሃት ክምሰል ተአትሐዘ አፍሀማ። ሙዲር ምዴርየት ገልዐሎ ሰይድ መሕሙድ እብራሂም ዲብ ደንጎባ መሻረከት ምጅተማዕ አሳስ ኩሉ ተጠውር ሰበት ተ፣ በርናምጃት ዐማር ሽቅል ሕበር እግል ልተላላ አትፋቀዳ። እብ ጀህት ብዕደት፣ እብ መዓወነት መክተብ መሕበር ወጠን ሸባብ ወደረሰ ኤረትርያ ወተዕሊም ናይለ ምዴርየት ዲባ ትነዘማ ናይ ሰለስ ወሬሕ ተእሂል ቴክኖሎጂ ኮምፒተር ለአሸረኩ ደረሰ ምግባይት ወካልአይት ደረጀት ደሐረው። ዲብ እዳረት ደዋይሕ መዓልዲ ምዴርየት ዐድ ተከሌዛን ጠለባት ከደማት እጅትማዕየት እግል ልትመም ልትከደም ሀላ። አሳሲ ከደማት እጅትማዕየት መሕበር ጃልያት ወሕኩመት እብ ዶል ዶሉ ልሸቀ ክምሰል ሀላ ለሐበረት ሙዲራት ለእዳረት ደዋይሕ አሰይደ አምነ እድሪስ፣ እብ ፍንቱይ ዲብ መጃል ዓፍየት እም ወዐልቀት ክምሰልሁመ ከደማት ማይ ለልትሐመድ መትቀዳም ስጁል ክምሰል ሀላ ወደሐት። አስክ ምግባይት ደረጀት ከደማት ለተሀይብ መድረሰት ክምሰል ህሌት፣ አጀኒት ምን ቅሩብ ድራሰቶም እግል ልታብዖ ክምሰል ቀድረው እንዴ ሐበረት ህዬ፣ እብ ወክድ ወክዱ ውሱክ ለልርኤ ለሀላ ዐደድ ደረሰ ላኪን፣ ወሱቅ ቅረፍ ወብንየት ተሕትየት ክምሰል አትሐዝዩ አፍሀመት። ሐቴ ምን 11 እዳራት ደዋይሕ ምዴርየት ዐድ ተከሌዛን ላተ እዳረት ደዋይሕ መዓልዲ፣ ምን ሽብህ መዲነት ዐድ ተከሌዛን እንክር ምፍጋር ጸሓይ 20 ኪሎ ምትር ራይመት ተ። ፈረዕ ሐርስ አቅሊም ግብለት ዲብ ምዴርየት ጠሮና ፊራሮ ድድ ጥዕም ወሕማማት መየምየም ወዳ። ለምን 15 እዳረት ደዋይሕ ለቀይመያ 10 ንቃጥ ዲበ ለገብአት ፊራሮ ፍድኢት ፈድል መታብዐት ወጂበት ወመዓወነት ሰብ ንዋይ ወሰብ ምህነት ዲብ ላትበርናምጅ አግላ ወቅት ክምሰል ተመት መስኡል ውሕደት ዓፍየት ንዋይ ዲብላ ምዴርየት አሰይድ ረዘነ መብራህቶም ሐበራ። መስኡል መክተብ ሐርስ ዲብላ ምዴርየት አሰይድ ሀብትሽ ተክለብርሃን እብ ጀሀቱ፣ ዲብ ርዕዮ ለአትፈረረው ሐረስቶት ዓፍየት ንዋዮም እግል ትትአከድ እብ ትሉሉይ ለልትነዘም በርናምጅ ፍድኢት እብ ዋጅብ እንዴ ታብዐው እግል ልፈድኦ እንዴ መክራ፣ ዔማቱ ወበቃዐቱ ለኢተአከደት ደዋ ንዋይ መትነፋዕ መሻክል ሰበት ሰብብ ሰብ ንዋይ እግል ልጀመሎ ምነ አትፋቀዳ። ንዋዮም ፈድል ከደም ቅድር ዮም ዓመት ሙነት ካፍየት ሰበት ረክባ፣ ዲብ ደረጀት ሰኔት ክምሰል ሀላ ለአሸረው ሰብ ንዋይ እብ ጀሀቶም፣ ፈድለ ገብአት ፊራሮ ፍድኢት ምን አሰፍ ሕማማት ክምሰል ደሐነውመ ሻርሓም ህለው። ከበር እስትሽሃድ። ገዲም ምናድል ጸገዝአብ ተክለማርያም ዲብ ዮም 25 ዲሰምበር 80 ሰነት ዕምሩ እብ ሕማም አስተሽሀዳ። እት ሰነት 1974 ዲብ ቅዋት ሸዕብያ ተሕሪር ኤረትርያ ለአትነዘመ ምናድል ጸገዝአብ፣ ዲብ ንዳል እግል ሕርየት ዲብ ዴሽ ቅታል እንዴ ትነዘመ እግል ሸዐቡ ወወጠኑ መሰባል ለከድመ ምሒርባይ ቱ። መናድል ገዲም ጸገዝአብ ተክለማርያም በዐል ፈራዕ ወስስ ዋልድ ቱ። ዓደት ቀብሩ ህዬ ማሌ 26 ዲሰምበር ሰር አምዕል ዲብ ዋራ ተመት። ከሓይሳም ወሓይሳት መተቅብለትና፣ እስክ እለ ለታብዐኩም አክባር ቀበት ዐድ ቱ ለዐለ፣ ሐቆ እለ መትዐደይት ህዬ ዲብ አክባር ካርጅ እግል ንትዐዴ ቱ። ርኢስ ኢራን መስዑድ ፐዝሸክያን ዲባ መጽእ ወርሕ ጃንዋሪ ዲብ ሩስያ ጀውለት እግል ሊዴ ክምሰል ተሐበራ። ለእግደ ሀደፍ ናይ ጀውለቱ ህዬ፣ ምስል ርኢስ ቭላድሚር ፑቲን እንዴ አማሕበረ ስትራተጅያይት እትፋቅ እግል ልፈርም ክምሰልቱ ሕኩመት ኢራን ሕብርት ህሌት። ሩስያ ወኢራን ናይ ዐስከርየት ወአምን ወብዕድ እትፋቅያት ዲብ ክፍለት ጃንዋሪ ሰነት 2025 እግል ልፈርማሁ ክምሰልተንመ ዲበ ሐብሬ እሙር ሀላ። እትፋቅ ዲብ ጠወሮት ዕላቀት ክልኢተን ለድወል ምዕራፍ ሐዳስ ክምሰል ከስት ልትሐበር ዲብ ሀላ፣ ሕኩማት ሩስያ ወኢራን እትፋቅ እግል ልፈርማ ዲብ ሰልፍ ኢነተን ክምሰል ኢኮን ወዲብ መፋሀመት ክምሰል በጽሐያመ ተቃሪር ለአፍህም። ሕኩመት ኢራን ዲብ ከደማት መሕበራይ ተዋስል ድወል ምውዳቅ ጸሓይ ዋድዮት ለጸንሐት መኔዕ ክምሰል ረፍዐት ተሐበረት። ለኢንስታግራም ወዋትስአፕ ለብዲበን ድወል ዲብ ሄለል ሰብተምበር ሰነት 2022 ዲብ ደውለተ ለአጀራ ነዐር ናይለ መአሰሳት ክምሰል አደንገጸያ እንዴ ሸኬተን፣ ሕኩመት ኢራን ለምስዳር ናስአት ጸንሐት። ምናተ ብዝሓት ጀሃት ኢራን መኔዕ እግል ልትረፈዕ ለአትነስአት ምስዳር እግል መዓረደት በክት ለአትከልቅ ክምሰልተ እንዴ ሐበረያ፣ ክቡታተ ክም ህለያ ተአመረያ። ድወል ምውዳቅ ጸሓይ መአሰሳት መሐበራይ ተዋስል ክምሰል አላት ስለላ ልትናፈዐ እቡ ክምሰል ህለያ ሻክየት ክምሰል ጸንሐትመ ለልትአመር ቱ። ሕኩመት ቤሩ እብ ሰበብ ዲብ ቅብለታይ ጋድሞታት በሐር ጃሪ ለሀላ ማትከዓይ ብትሮል ሻፍገት ሓለት ብጽዓ አወጀት። ለምን ሕኩመት መአሰሳት ብትሮል ለጀራ ማትከዓይ ዲብ ርሒብ አካናት ክስሐ እስቡብ ሰበት ሀላ፣ ሰብ መዝ ናይለ ዐድ እንዴ ሐበረው፣ እግል አንደፎቱ ሽቅል ትሩድ ገብእ ክምሰል ሀለ ሐበረው። እብ ሰበብ ለጀሬት ሓለት፣ ዲብለ ድዋር ገብእ ለሀለ ጀለቦት ዓሳ ወወራታት ብዕድ ናይ እቅትሳድ እግል ዶሉ ባጥር ክምሰል ሀለ ሕኩመት ቤሪ ትእምርት ህሌት። ማትከዓይ ብትሮል እብ ደረጀት እዲነ ምን አስባብ ክስሐ በሐር ጋብእ ክምሰል ሀለ ተቃሪር ለአፍህም። ከግድም ሓይሳም ወሓይሳት መተቅብለትና ለእግል ለሰዓት ዱሉይ ዐለ አክባር እንዴ ነአተምም፣ አርእስ አክባር እብ ድግማን። እስብዳልየት መዓያ አፍዐበት ከደማት ታምም ተህይብ ክም ህሌት ተሐበራ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት በሐር ቀየሕ ወራታቱ ጌማማ። እት አቅሊም ምግብ ለአሸተለ ሸትል ሕስር እግል ልትሀየቡ ሊካት ቀደመት። ርኢስ ኢራን ዲብ ሩስያ ጀውለት እግል ሊዴ ክምሰልቱ ሐበራ። ሕኩመት ኢራን ዲብ ድወል ምውዳቅ ጸሓይ ዋድዮቱ ለጸንሐት መኔዕ ክምሰል ረፍዐቱ ሐበረት። ሕኩመት ፔሩ እብ ሰበብ ማትከዓይ ብትሮል ለጀራ ክስሐ ሓለት ብጽዓ አወጀት። ከግድም ሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትለ አትሙማም ህሌና፣ ምስል ለተሌ በራምጅና ወቅት በኪት ንተምኔ።